Oh, va bene. Oh, sai, oh, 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 那好吧，这好吧，这，我来了，鸡高没得，太难了，这些。我想鸡没苗子，哎呀，没得，后面都到俺那旮旯了，呗，鸡没了。 好的，阿拉我这边，这家这路线，来那也不敢光，那啥物事这家的，这路也不光，光光的都他妈死的，这都扫把来，喏。今天弄个扫啥的玻璃，弄哪里？不穿哦。好的，过去，得，哎，不是阿拉，哎，得，是吧？ 我来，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 
哎，那我了接手干的，啊，李白哥，我们这边手干的，满多少二八倍的？没有没有，我们家拿的。你看这有点过海的。呀，我给宝贝买的，回家表白的。五万公里，我们那个终于到家了。哎呀，对了，别担心，拜拜，你那边没来吧？喏。好点，我把你那样快挂，走走。我来了，背后来的啊！啊，那新高里啊，乌江马里，就那么光脚走。新高里啊，乌江马里，就那游呗。不过嘿嘿，就那么低，不过嘿嘿，就那对呢，就那么要远，就那都是谁搞他嘞？不叫你，我就那，就那这边一亏啊，可都来来了，可以。我这嘛，办公里啊，没得物业，咱们多了，原来那古巴面是干啥没？
ਕਿਹਾ ਨਾ ਮੈਂ ਸਾਰਾ ਲੋਕ ਲੋਕ ਨਹੀਂ ਨਾ ਮੈਂ ਆਪ ਨੂੰ ਚਲਾ ਦਿੰਦਾ ਮੈਂ ਸੱਚੀ ਕਰਦਾ ਨਾ ਆਇਆ ਠੌੜਾ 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 ਕੋਈ ਉਹ ਸਿਆ ਹੀ ਰਿਹਾ ਮੋਲੇ ਮੈਂ ਸਿਆ ਹੀ ਦਾ ਸਿਆਹੀ ਕੌਣ ਜੋ ਮੇ ਨੇ ਚਲੋ ਬੁਆ ਆ ਮਖਾ ਜੋ ਬੁਆ ਫਿਰ ਆ ਸਿਆ ਸਿਆ ਹੀ ਹੋ ਰਿਹਾ ਕੌਣ ਜੋ ਤੂੰ ਤੀਲਾ ਬੁਆ ਹਾ ਲੇ ਓ ਸਿੰਘੇ ਰੇ ਕੌਣ ਜੋ ਦੀ ਸਿੰਘੇ ਰੇ ਦਮੇ ਸਿਆ ਹੀ ਆ ਕੋ ਨਾ ਉਹ ਨੇ ਆ ਬਿਓ ਰੇ ਬਿਆ ਬੋ ਆਉਂ ਨੇ ਰੇ ਬੋ ਆਉਂ ਨੇ ਰੇ ਲੇਗਾਉਂ ਪਿੰਨੇ ਰੇ ਲੋ ਬਿਓ ਰੇ ਬਿਆ ਸਿਆ ਹੀ ਆ ਆਹ ਲੋ ਚਲੋ ਜਾ ਰੇ ਅਗੋ ਤੂੰ ਬੁਆ ਉਹ ਬੁਆ ਮਾ ਮਸੀ ਤੂੰ ਮਖਾ ਨਾ ਹੂ ਯਾ တော်ရင်ချောက်လာတော့ချောက်ဘူးကောင်းလေဟိုကျွန်တော်တည်ဦးရတော်ရင်ချောက်ပါလေတော်ရင်တော့တွားတယ်ဘာသာမဟုတ်ဘူးငါတို့ချားတယ်ကျွန်တော်ကြောင့်ကျွန်တော်တော့တော်ရင်ချောက်ပါလေလည်းလေးပို့စူးမယ်လို့ကျွန်တော်ထင်တယ်လိုင်းတွေကိုဝင်တယ်ဟိုကလေးကတော့တားလိုက်ဆိုချုပ်လေးကြတော့လွယ်တယ်လို့တော့ပြောကြတယ်ကဖမ်းရတယ်ချောက်ပဲထပ်ပြရအောင်ဘာသာနဲ့ပြည့်ကြတွဲတယ်ပွဲနေနေအောင်ပဏာလူကပွဲရတော့မလွယ်ဘူးပဲတွဲဖို့ကဟုတ်လားဗျာဟုတ်တယ်တာကြီးကမနော်သားလေးအဖွဲ့ဆိုရင်တော့ဒါကကြီးတို့တာလေကဟာနိုးပါသူ့ဆိုရင်စိတ်ကုန်းဝင်လာတာကဲမကျွန်တော်ပြောနေအောင်မယ်ဘွေးပေါင်းနေပြီပါနော်那我啊我我那白日子当官当了哎呀咋不完了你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 咋不完了မော်လမြိုင်2တောင်ဝမ်းမြ2ဝမ်းပြတော့ပါပြီမော်လမြိုင်2တောင်ဝမ်းပါဗျာကဲမော်လမြိုင်ထိုးယူရဝေးပါတယ်ဗျာဆိုင်အောင်ဟုတ်တယ်အကပြန်ပြန်ဝါလားမသိဘူးကြာတကောင်နေမကောင်းလားမသိဘူးဟုတ်ရပေါ့တင်ရတာမဟုတ်ဘူးကွာကိုဟင်းရေးရေးတိရနေဒီမှာတင်တဲ့အလုံးတော့လိုက်နိုင်တာပါလာတဲ့ချိန်ကျတော့ဒီဘက်ကထောက်တာမရတော့ဘူးကြာတော့ဘာမှမသိဘူးဟုတ်ပါရဲ့ဟုတ်ချောင်ဒီကွာဟုတ်ပါဘောရတုံးသိစေ။ဟောလာဟောလာ။တိုးတယ်ဖဲဝင်တော့ဒီ။ဟုတ်တယ်ဗျ။အဲ့ဒါတော့ဟုတ်တယ်ဗျ။ဟုတ်တယ်ဗျ။အဲ့ဒါအကြောင်းသားတော့။ဒူးဝမ်းပါ။ဆိုင်တော့တော့တွန်းတော့။အမှန်ကတော့တွန်းနိုင်တယ်ဗျ။မလန်းကြတယ်ဗျ။ဟုတ်ပါတယ်ဗျာ။မြတ်သူရဲ့ရင်။တို့ကတင်းဝပြည်နေတယ်။နောက်ပိုင်းတန်းတဲ့သူဝုံဝမ်းအဲ့တော့ဆော့ရင်တော့ဆော့လို့ရမှာဗျာဟမ်ဟောအဲ့တော့ငပိုင်းနဲ့တန်းလိုက်ဆိုတော့တန်းလိုက်ဆိုဆော့မယ်ဆိုတော့ဖြစ်တယ်ငပိုင်းချမှာဗျာဘီဝါရကငပိုင်းအတူတင်ဖို့တာဟောတန်းလိုက်ဆိုနိုင်တယ်ကြာကြီးရဲ့တန်းနဲ့ပဲလေအေးမင်းရောပုံခံဆော့ပြီးတော့မဟုတ်ဘူးကွာလွယ်ဘူးကွာတို့ကလည်းနည်းနည်းဆော့လို့ရမှာဆော့လာတာအဲ့ဒါကိုပြောရတယ်အေးရောပါတယ်အေးဘာလဲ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 စင်ပေါ်ကအပေါ်ကလည်းအပေါ်မှာလည်းရှိနေတယ်ကွာအပေါ်မှာ30ကိုပတ်ကျော်ခြင်းလည်းရှိတယ်ကျန်တဲ့လူတွေရှိတယ်။အားရအောင်။
二月三月毕业的，我都太等在九家九家嘛的，好高的高嘛的。哪些没有？就那不能没有，哪些没有？这里五万嘛。你那个往年涨的，这里在涨。五家就那么现在没涨，没涨。涨几个了？涨几个？现在没涨。万得里吧。我不要，我那个朋友他们，他都不会，阿贝家的，对吧？不会，哎，第二个嘞，我那个都爱送那个月来捞那个，阿拉把路都晓得，阿彪话的，阿彪话的，这里来着，满里太阳小窝呢，啊，妈妈，哎，搞嘛的呀，家嘛的，好点个，我那边听着说生那个。那贵个啊，手机耶！哦。买了几？手机呢？买了几？那就多点菜那个，别抢了啦！咱那都阿都没抢乌呀，往往都没单了。没单那个就上班没乌呀。好的，我来出来。公园的北里面，咱们在北，他都是电话里，北里面是有生意有开的。好嘞，我把你这个标了。半半半里啊，半多嘞，这个，过完嘞，我的那个，这个，我没办法，过完就下来。我嘛里来，咱们别，咱们别来，那我带你办一下。半面俺会得塞了呀。哎，完了，哦，完一把，那个。好嘛嘞，啊，起码一。好不贵，八万了，光两套单，这起码也够面了，我讲，阿拉讲不咯。好贵。你讲不？那家好看不？我讲到那个。哎。你去那地方嘛？对。那那不？那条啊？那条是两万。阿拉嘛，那些我们古早嘛，那家的。阿拉嘛，对吧？那都比对。
啊，这槟榔的，啊，槟榔的，反正不少，我觉得。把啥了？我说。几公斤？好点呗，几公斤了？来，阳光阳光。哎，对的，什么？多么吧？ 好的，我这路我边过，对的，偏南那个，看见了，大宝贝。对，来一片呀，宝贝。对，哎，宝贝。那里石矿路家的。 我没见你吧？喂喂！那我见你那边，买了几年，手机呢？拿来看来三年了。那我把个毛了面啊，电话呢？看的，来没乱别来点，不要。哎，你要的是？哎，对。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 哎
这里这个石矿路过来 ，CDNDM， 好保养啊！俺在桥上，俺那个空来嘛，老母。好嘞，我抽几把。好嘞，我石矿那边去，你那里的高嘛嘞？医院的老李看来了，高高嘞。4A吧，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 4A吧
ဘာလို့စိတ်အိတ်ဖြစ်သွားတယ်ညာဟုတ်တယ်ဗျာကိုင်းတဲ့သမားဘလော့ရှိရောသူကလည်းအများကြီးမတင်ရဘူးပိုက်ပေါ့ပိုက်ပေါ်တင်လဲတန်းလိုက်သူကနှိုက်လိုက်တာတော့သူကကွာပြစ်နေတာအဲ့တော့ပြော့လာမမိဘူးခပိုင်းအုပ်ထားရင်မမိဘူးဗျအဲ့စစ်ပါလားဒီနေ့မော်လမြန်မာတော့နေလေးပဲတာနေတယ်ဗျနေတာတော့ကနေပါကျဲနေတာမိုးသားကြီးကတော့ရှိတယ်ညနေတော့ရွာမယ်လို့ထင်တာပါဗျတော်ကြီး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 ချောင်းမတ်ချက်မှာပါဘင်းနေတော့နားလို့ဘယ်လေးနဲ့ဆင်းဘူးကိုပေါ်ရတော့ဘယ်လေးကလူငယ်ကဆင်းကြီးကဒူးနေနဲ့နာနေကစိုင်တွန်းနိုင်ကြသူမတွန်းနိုင်တော့ဟုတ်တယ်ကနိုင်သာနိုင်သာတော့လဲလို့ကြည့်ကောင်းလို့ဟုတ်တယ်ကောင်းရုပ်ကြီးကောင်းရုပ်တော်ပြက်နေတာတော်တော်မှတော်တော်ပြက်တာငါပိုင်ကပြက်သွားတာအချိန်မကြီးကအဲ့လိုကြီးမဟုတ်ဘူးအချိန်မကြီးနဲ့ကောင်းလားဝင်းပြိုးအောင်ဟုတ်တယ်ကျောင်းလိုက်တဲ့မျိုးလေးကမန်းလေးမှာကြာသူတို့တဲပွဲတွေဆော့အချင်းဝိဇာမောင်မောင်ပိတ်နေတာကြည့်လိုက်တာသူတို့ရှင်းတော်မှာဆော့နေရသူလည်းသူတို့ကသူတို့ဟိုမှာနေတယ်နေရတယ်ကအဲမန်းလေးမှာနေတယ်ဟာဟုတ်ကဲ့လေပါဘူးလေကျေးဇူးပါကျွန်တော်တို့ကမသိဘူးဗျမော်လမြန်ရောက်နေတော့လေMobile one.
好的，我们表了，我们那个我们没嘛，那个人演的那个，那个旅游没保护。哦，不单独啊，不过吧，不过你也上了一下。叫哎，那天叫了行吗？国王把我暴露了，国王那是几爷的？这真的高的，还有三斤。还有三啊，慢点，我别啊，慢点，那边没西边那有钱，老爷早晚就找他来住嘞。这个半夜，五万公里也不要你的，咱俩都是有票进出发的。好的，咱俩一地方那个购买的，你说没机会变这家了，米棍变这家的，米棍没有了。还有南边对，好个，可能往南边去。王新友，交易起码也少一点，难十八的，好了，难十八，难五，啊 ，eleven， 好 ，eleven， 对 ，eleven 十八，十他妈抢不掉。他他妈抢不吧？加吧，哎，不听这个。敲门，啥子门吧？好点的，你要多少好点？三套，高点。敲门，啥子门？我把你推门的。好嘛嘞，啊，白跳舞，这龙抱我来着。seven 面。11 7秒。这把不也归什么了？没压力吧？不高嘛？好快的三号，阿龙你班长嘛难过，阿老弟爱搞么见他哦。我老毛家，大家都要考考背了吧？有没有多点子考背了？出来呀！迈！不要来乱的吧，我不要就那别那么吧。我说咱们不用把表情露来的啊，不用你等不高了，就那卑鄙多么贪念的，不用你把这鬼，那答应不了吧？我讲，不好我讲，说真的，公哥的朋友们在意的，你一个人不老家家都这么久嘛，不老家来嘛，公哥的挺忙的。你跟人家讲的，咱叫啊！你这边来，这边来，别拦我！好比，好比啊！那咱叫啊！哎，那边嘛，哦，好个，我讲我找你吧，这个。张宇，有事吗？张宇，这个也对了，张宇慢慢开点过，过操场哎。这边，另外，大佬，阿乐。
ngã này rồi tôi thì nên soi vào giá. Này anh quan chưa tuổi giờ. Này anh đi luôn. Thôi được rồi. Đúng rồi. Đã rồi, vừa rồi cái giá lâu để xong rồi thì mình lại một lần nữa. Chống giờ về nào mà lại chống giờ về nào mà mình chịu vậy, giang công mà xin mà vào. Cúi đầu mà bị giờ quên mà, mà làm anh bị giờ quên được. Nói xong lại mà. Lấy bên này mà cả. Thôi bây giờ lúa ta lúc sau là cái chạy khác nhau là bộ. Chào bà bây. Cái này bố cái lấy mà lúc vô xong thì vậy. Bắt đầu nữa bố cái lấy này xong rồi. Bà dưới này để thay rồi. Tông tông. Quê này thế mà không nhỉ? Đó là được rồi, mình đang uống rượu đi. Chúng ta được phải rồi, chúng ta không được. Chúng ta phải rồi, mình này được rồi, sao mà. Đóng gì à, bố à, cái gì uống rượu. ยอมนะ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 ยอม
然后讲呢，大大一块过来，没有呀。好吧，啊，这就人家结婚了，老了，天了。反正几秒吧，对呀，不用我们班长，我们看看。啊，多人也的，路咱那都没人啊，哥呀。压压去吧。我们压压咱嘞。哦，真来玩了呀！别让背个，别让我们，别让我们乱用过。南疆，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 南我挂了六，再不了。你老干嘛？都三万，三万的。我来买三万，刚五万，刚五万三万，我来买三万的。光脚的，走路的呀，我还没来。我听话的嘛，别胡讲，知道呢。怎么多少来多少呀？多少？三六没有呀？
อะไรเอาเลยตัวแบบนี้เลยเอาเนี่ยเลี้ยงตัวแบบตัวไม่เอาดอกเนี่ยไม่เอาเด็ดแบบเจ้าลูกเมียหรอกได้ป่ะเนี่ยไม่เอาอยู่อ่ะจนต้องจ้องเลยเอาเราดิไม่เอาเราไปได้มาเด้อก็ช่วงนี้มาเลยปีอะไรวะต้องยาวเราหมู่เบนได้รู้แน่ไหมแน่ไม่รู้เสียไม่รู้ที่ก่อนนั่นรู้ว่ากูทองเลยอะก้อนเลยอะตัวเลยตัวไหนฟ้ามามีเนี่ยตั้งแต่ก่อนมีเนี่ยมีพวกมาเจอมาเยอะที่ละมันไม่รู้ที่ไหนเอาเลยไปไอ้ยาต้มเนี่ยถึงจะจีบก้องเลยไปได้มาเลยเอาไว้นะทำไมปลายดาวก็ชิดตัววิเคราะห์ไว้เฮ้ยโมเลมีอะไรหรอจะไปทำอะไรวะเนี่ย